କଥାରେ ପଚାରି ଦେଖମା କେଁ ବୋଲୁଛେଁ। ପଚାରି ଦେଖ ବୋଲଛେ। ଆଗୋ ପଚାରିବା ପ୍ରଶ୍ନ ମୋର, ପଚାରିବା ପ୍ରଶ୍ନ। ହେ, ହେ। ଆଗୋ ପଚାରିବା ପ୍ରଶ୍ନ ମୋର ଦେବ ଉତ୍ତର ମା, ଯେବେ ହେବ ତମେ ମୋର ଗଲାର ହାର, ନାଥ ଗଲାର ହାର। ଏ ନୁନିଲ। ବାବା। ଆଗୋ ଚାରି ଯୁଗର ଜନ୍ମ କହିବ, ଆଗୋ ମାତା ପିତାର ନାମ ବତାଇ ଦେବ। ଆର୍ କେଉଁ ପୁରାଣରେ ମା ଏହା ଉତ୍ତର, ଆର୍ କେଉଁ ପୁରାଣରେ ଅଛି ଉତ୍ତର ଗୋ, ଯେବେ ହେବ ତମେ ମୋର ଗଲାର ହାର, ନାଥ ଗଲାର ହାର। ଏ ମା ମାନ୍ଦଲି, ଇହାଦେ କାଁ ବୋଲବା? କାଁ ବୋଲବା? 1 2 3 4 5 6 7 8, 1 2 3 4 5 6 7 8 ବୋଲବା। ଯେ ହେଟା ବି ହେନ୍ତା କହେସି କି? ଏ ସୁରୁଟା କହେବା। ଏ, ତା ଟୁଣ କହୁଛେ ଲୋ। ଯେ ନନି କାଁ ବୋଲଛନ୍ ଶୁନ ତ। ମା, ତମର ଟୁଣ କହେବା ଗୋ, ହେଟା ନି କହେ। କାଁ କରବୁ ପୁତା, ଆକ୍ସିଡେଣ୍ଟ ହେଇଗଲେ, ହାତ ଗୋଡ଼ ଭାଙ୍ଗିଗଲେ, ନାହେଲେ କଥା କହେସୁ କରି। ସତ। ଆଗୋ ପଚାରିବା ପ୍ରଶ୍ନ ମୋର, ପଚାରିବା ପ୍ରଶ୍ନ। ଆର୍ ପଚାରିବା ପ୍ରଶ୍ନ ମୋର ଦେବ ଉତ୍ତର ମା, ଯେବେ ହେବ ତମେ ମୋର ଗଲାର ହାର, ନାଥ ଗଲାର ହାର। ଏ ନନିଲ। ବାବା। ଯଦି ପ୍ରକୃତରେ ତୁମର ଦାଦା ହେବିଲେ ବନି, ସତ୍ୟ, ତ୍ରେତୟା, ଦ୍ୱାପର, କଲି, ହେ, ହେ। ଏ ଚାରି ଯୁଗ ମଧ୍ୟରେ ସେମାନେ ଅବତାର ନେଇଛନ୍ ନନି। ସତ୍ୟ ଯୁଗରେ ତାଙ୍କର ମା କିଏ କିଏ ଥିଲେ, ହଏ, ହଏ। ତାଙ୍କର ବାପା ଏବଂ ତାଙ୍କର ଭଉଣୀ ମାନେ କିଏ ଥିଲେ, ହଏ ଲୋ। ଏ କଥାବାର୍ତ୍ତା କହିଲେ ବିଶ୍ୱାସ କରି ଆମେ ଘରକେ ଡାକି ଆନମି ଲୋ। ସତେ କି? ଅବଧାନେ, ଇଟା କଥା ବୋଲି କଥା କହୁଛେ କେଁ ନାନ୍ଦା? ମୁନୁଷ କେ ମୁନୁଷ ନି ଚିହ୍ନବାର ବଲ। ଏଁ? ନିଜର ଘରକେ ଆମେ ଯେ ଆଧାର କାର୍ଡ ଦେଖେମି ଆର୍ ଢୁକମି। ବୋଲେ ତମେ ତାର ଜେରକ୍ସ ଦେଖେଇ ଦିଅ, ଢୁକ। ଏଁ? ଏନ୍ତାର ଆମର ନନ୍ଦା ଦରକାର ନି, ପଲଉଛେ ରେ ବୁଆ। ନନି। ବାବା। ଏ, ଯଦି ତମର ଦାଦା ତ ହେତେ ଘରକେ ସେମାନେ ଏତେ। ହେ ବାରି ଆଡ଼େ କାଁ ହେଲା ସେ ମଧୁକର ଭରିଆ ହଉଛନ୍ ସୁନେଲ। କେ ଜାନିଛେ ଲୋ? କବାଟ ନି ଖୁଲଲେ କେନ୍ତା କରି ଯିମି ରେ ମାଝି ଭିତରକେ? ହେତର ଲାଗି କହେସି ମୋର୍ ଏରିଆ ନି ଆଉ ବୋଲି କରି। ମା, ନାଇଁ କାନ୍ଦ ଗୋ। ଏଁ? ଇଟା ମତେ କାଁ ବୋଲୁଛେ? କାଁ ବୋଲୁଛେ? ତୁମର ଚାରି ଯୁଗର ଜନ୍ମର କଥା କହେଲେ। ବେଶ, ବେଶ। ହେଲେ ଆଜ୍ଞା ମାନେ ସମ୍ବଲପୁରୀ ନି ଗାଇବ ବୋଲଛନ୍। ହଏ, ହଏ। ନାଇଲେ ଏହନ ଗାଇଥିତି ନି ଗାଏନ, ଫିର ବି ଧାର, ଯେ ଫିର ବି ଧାର କଟାଟା ରଖିଛେଁ ଯେ। ହଁ, ଧାର କଟା ତ ବୋଲେ। ଇତର ଦିଲ ଦୁଇଟା ବୋଲି ଜାନିଥିଲେ ରେ। ଏ ମା, କାଁ ହେତା? ଏ ରାଧା, ତୋର ମନ ଦୁଇଟା ବୋଲି ଜାନିଥିଲେ ଗା, ହେ ତୋତେ ବିହା ନାଇଁ ହେଇଥିତି, ହେ ତୋତେ ପ୍ୟାର ନାଇଁ କରିଥିତି। ଆଗୋ, ବିହା ନାଇଁ ହେଇଥିଲେ ବନ୍ଝାଟା ବଇଥିତି, ହିନିସ୍ତା ହେଇଥିତୁ। ଇ କାଣା ଜାନବୁ ରେ ମୋର୍? ଏତ୍କି ସୁନ୍ଦରୀ ପାଏବୁ କେଁ ଦେଖ ତ। ତୋତେ ଯେ ବୁଢ଼ାଟାକେ ଦେଇଛନ୍। ହାୟ, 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 ତୋର ପ୍ୟାର ବଡ଼େ ଅସତ୍ୟ। ଏ ରାଧାଶ୍ରୀ ମତେ। ହାୟ, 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 ତୋର ପ୍ୟାର ବଡ଼େ ଅସତ୍ୟ। ଇଟା ଦିଲ ଦୁଇଟା ବୋଲି ଜାନିଥିଲେ ରେ। ତୋର ମନ ଦୁଇଟା ବୋଲି ଜାନିଥିଲେ ଗା, ଏ ରାଧା ପ୍ୟାର ନାଇଁ କରିଥିତି, ଏ ତୋତେ ଦିଲ ଦେଇଥିତି। ମୋର୍ ଧର୍ମେ ବୋଲିକରି ଚଲଲ, ଖାଇଲ, ହଗଲ। ବେଶ, ବେଶ। ମତେ ଫେର ଅସ୍କଟଉଛ ଯେ। ସତ୍ କଥା। ସରକାର, ଏଟା କାହାରଟା ବୋଲଛୁ? ହେଟା ସବୁ ମୁଇଁ ସେନ୍ ମାନ୍ନି ଯେ ହେଇଛେ। ହେଇଛେ ବଲ। ହାୟ, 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 ତୋର ପ୍ୟାର ମୋରେ ଅସତୀ, ରାଧା ଶ୍ରୀମତୀ। ହାୟ, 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 ତୋର ପ୍ୟାର ମୋରେ ଅସତୀ। ସେନା କଳାରେ କିଛି ଟଙ୍କା ପ୍ରଦାନ କରିଯାଇଛନ୍। ତାଙ୍କର ସକଳ ପରିବାର ସୁଖମୟ ରହିଥାନ୍ତୁ ବୋଲାନ ଦେଖ। ହରି ବୋଲ। ସେଇ ଦେବଦେବ ମହାଦେବ, ସେଇ ମା ରଣଘଣ୍ଟା ଛତ୍ରବାଦୀ ମା ଦକ୍ଷିଣକାଳୀ ତାଙ୍କର ଚଲାପଥେ ପୁଷ୍ପ ବୃଷ୍ଟି କରନ୍ତୁ ବୋଲାନ ଦେଖବା। ହରି ବୋଲ। ହରି ବାରେ। ହରି ବୋଲ। ଆର୍ ଟିକେ ଟିକେ କମି ଦେଉନ୍, ହେଲେ ଅଧିକା ଟିକେ ଲୋଡ ନଉଥନ୍ ବୋଲାନ ଦେଖବାର। ଯେ ତୁମର ନିନି ଭଲିଆ ତାହାକୁ ମେହାଜିଟା ବିଲୁ ବୋଲାନ ଦେଖବାର। ହରି ବୋଲ। ହରି ବୋଲ। ତାଙ୍କର ମେଛା କରିକି ଆମ ନନୀକେ ଦେଇ ଦିଅନ୍ତା ଲାଗୁଛେ। ବେଶ, ବେଶ, ମତେ ବୁଲଛ? ନାଇଁ ହେ ଆଜ୍ଞା କେ। ହଁ, ହଁ, ଦେଇଦିଅ, ଦେଇଦିଅ। ଅବ୍ ଧାନେ ମୋର୍ ଚାରି ଯୁଗର ଜନମ କୁ ହେଲେ ଆଗରୁ ବୋଲିଛନ୍। ହଁ, ହଁ, ହଁ। ଆରେ ମନ ମୋହନ ଯାଦୁ ମଲମ, ଓଏ, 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 ଓଏ। ଇ ସବୁ ଦୁକାନରେ ମିଲେ। ସତ୍ କଥା। ଆର୍ ଖସୁ ଖୁଜରି ହେଲେ ଆଜ୍ଞା, ଆର୍ ଖସୁ ଖୁଜରି ହେଲେ ରାଧା ବାଣୀ ଇ ଗିଜେ ମୁଡ଼େ କାମ ଦିଏ, ମନ ମୋହନ ଯାଦୁ ମଲମ। ଏ ବୋଲେ କାଣା କହୁଛ? ମଲମ ମୋହନ ଯାଦୁ ମଲମ ବୋଲୁଛ? ହେଟା ଯେନ୍ଟା ପଚରେଛନ୍ ସେଟା କହୁଛେଁ। ଓ, ହେଟା ଏ। ହେ ସୁରଜ ଯିବା ବୋଲୁଛେଁ। ଆହା ଶୁଣ ଶୁଣ ସୁଜ୍ଞଜନ, ଆହା ଶୁଣ ଶୁଣ ସୁଜ୍ଞଜନ, ଏ ତୁମେ ଦେଇ କରି ମନ କନ, ଏ ବୁଝାଇ କହୁଛି ରାଧା, ବୁଝାଇ କହୁଛି ଆଜ୍ଞା, ମୋର ଚାରି ଯୁଗ ଜନମ, ଶୁଣ ଶୁଣ ହେ ସୁଜ୍ଞଜନ। ହେ ଶ୍ରୀ ସତ୍ୟ ଯୁଗରେ ନାମ ମନୁଷ୍ୟ, ଆହା ବ୍ରହ୍ମାଙ୍କର ଅଟଇ ବସେ। ହେ ଶ୍ରୀ ସତ୍ୟ ଯୁଗରେ ନାମ ମନୁ ଋଷି, ହେ ବ୍ରହ୍ମାଙ୍କର ଅଟଇ ବସେ। ହେ ନୀଳସେନୀ ସାପ୍ୟରେ ସିନା, ହେ ରାଧା। ଅବ୍ ଧାନେ, ଇମାନକର୍ ଲାଗି ମୁଇଁ ଏନ୍ତା ହେଇଛେଁ। ହେ ଗୋ। ଏଁ? ମା। ଅବ୍ ଧାନେ, ନାଇଁ ନ ବୋଲତେ ଇମାନକର୍ ଲାଗି ମୁଇଁ ଏନ୍ତା ହେଇଗନି। ମୋର୍ ବହୁ ନି। ଯେତେବେଲେ ନୀଳସେନୀ ହେଇଥିଲେ, ଇ ରାଧା। ଏଁ? ମୁଇଁ ମନୁ ଋଷି। ଯେ କାଁ ହେଲା ଯେ ହେନ୍ତା ହେଲା ଗୋ? ତମରଟା ଦେଖନି ଆର୍ ତମକେ ଟିକେ ଖାଲି ଚାଲ ଗୋ ବେନି ଯେ। ଆମେ ସତୀ ନାରୀ, ମତେ କେନ୍ତା କଥା କରୁଛେ ରେ ଗାଡ଼ସୁଆ ମେରିଆ ବୋଲା ମତେ ରଙ୍ଗ ହେଇଗଲୁ ଅଭିଶାପ ଦେଇଛୁ ତୁଇ ଗୋ ରାଧା। ଆଗ ତୋର ବୁଦ୍ଧିର ଗୁଣ ଆଠୁ ଖଣିଆ। ତୋର ବୁଦ୍ଧିର ଗୁଣ ଆଠୁ ଖଣିଆ। ତୁଇ ତ ସାଇକଲ ଚଲେଇ ନି ଜାନବାର, ରୋଡ କିନି ନା ଦେଲେ ହେବା କେଁ? ହେଟା ବି ଠିକ କଥା କହୁଛୁ। ହଁ, ତୁଇ କେଁ ମଲ ମଲେ ଯାଇଛୁ, ଲୋଭ କରୁଛୁ। ଋଷି ତୁଲିଆ ଲୋକ କେବେ ହେନ୍ତା ତୁଣ୍ଡି ଖାବାର ତାର କିନି ଖାମି କେଁ ବୋଲୁଥୁନି। ଆର୍ କାଣା ସିନା ବୁଝ, ଖଟା ପିନ୍ଧି ପଠା ପିନ୍ଧୁଛେଁ ଏଇଟା। ଆହା ଶ୍ରୀ ସତ୍ୟ ଯୁଗରେ ନାମ ମନୁ ଋଷି, ଆହା ବ୍ରହ୍ମାଙ୍କର ଅଟଇ ବସେ। ହେ ନୀଳସେନୀ ସାପ୍ୟରେ ସିନା, ଇ ନୀଳସେନୀ ସାପ୍ୟରେ ସିନା, ନପୁଂସକ ହେନି ମୁଇଁ ସିନା। ଶୁଣ ଆଗୋ ଚନ୍ଦ୍ର ବଦନା, ଶୁଣ ଆଗୋ ଚନ୍ଦ୍ର ବଦନା। ଇଟା ତ ଗଲା ସତ୍ୟ ଯୁଗ, ତାପରେ ଆସିଗଲା କେନ୍ ଯୁଗ? ଆସିଗଲା ତ୍ରେତୟା ଯୁଗ, ଆସିଗଲା। ତ୍ରେତୟା ଯୁଗ। ହଁ, ହଁ। ତ୍ରେତୟା ଯୁଗରେ ନାମ ହନୁମାନ, ଶିବ ବ୍ରହ୍ମ ହୋଇଲି ଜନ୍ମ। ତ୍ରେତୟା ଯୁଗରେ ନାମ ହନୁମାନ, ଶିବ ବ୍ରହ୍ମ ହୋଇଲି ଜନ୍ମ। ଇ ଅଞ୍ଜନା ମୋହରି ମାତା, ଅଞ୍ଜନା ମୋହରି ମାତା, ପିତା ଯେ ଅଟଇ ପବନ। ଶୁଣ ଆହେ ସୁଜ୍ଞଜନ, ଶୁଣ ରାଧେ ମୋ ପ୍ରାଣ ଧନ। ଆସିଗଲା କାଣା ଦୁଇପହର? ହେଟା ଦ୍ୱାପର କେ। କାଁ କରବ, ଏୟାର ପଲଉଛେ କାଁ ହେଲା? ଚୁଡ଼ସି ଟିକେ। ଯେ ହେଟା କାଁ କରସ ଗୋ? କାଁ କରସ ହେଟା? ଏଟା ସୁଲେସନ୍ ଚୁଡ଼ସି। କେତେବେଲେ ଇଆଡ଼ୁ ବି ପଲେଇ ଯାସି କିନି ଗୋ। ଯେ ପାଣ୍ଡବର ପିଲା ନେ ସାଙ୍ଗୁଛେ ହେ। ଇ ନି ଜାନବାର ବୋଲଛୁ, ସହଦେବର କଥା ନି ଜାନବାର ବୋଲଛୁ। ଏନେ ଟା ଢଣନ ଢଣନ ପିଟିଥିଲା, ଇ ପାଣ୍ଡବର ସେ ସାଙ୍ଗୁଛି। କହିଲା ଖାଲି ହେ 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 କରୁଛନ୍ ଖାଲି। ଆଗୋ ପାଣ୍ଡବର ପୁଅ ହେଟା, କହ ତୁଇ କହନି। ପାଣ୍ଡବର ପୁଅ। ହେ ସହଦେବର ସାଙ୍ଗେ ଯାଇଥିଲା, ହେ ବନ୍ଧଖଣ୍ଡକେ ମୁଇଁ ଦେଖିଛେଁ। ହଁ ତ ସତ୍ୟ ଗଲା, ତ୍ରେତୟା ଗଲା, ଆସିଗଲା ଦ୍ୱାପର। ଦ୍ୱାପର ଯୁଗ। ହେ ଦ୍ୱାପର ଯୁଗରେ ନାମ ଚନ୍ଦ୍ରସେନା। ଅଛି ରାଧା କୃଷ୍ଣ ବାନା। ଦ୍ୱାପର ଯୁଗରେ ନାମ ଚନ୍ଦ୍ରସେନା। ବୋହି ଅଛି ରାଧା କୃଷ୍ଣ ବାନା। ହେ ଜଟିଲା ମୋହରି ମାତା, ଜଟିଲା ମୋହରି ମାତା, ପିତା ମୋର ଭଦ୍ରସେନ। ଶୁଣ ଆଗୋ ଚନ୍ଦ୍ରବଦନ, ଶୁଣ ଆହେ ସନ୍ଥ ଜନ। ଇ କଲି ଯୁଗ ଆମେ କାଣା ଜାନିଛ? ଯେ କାଣା ତମେ ଗୋ? ଇ କଲି ଯୁଗ ମୋର୍ ଲାଗି ବୋଲି ତୁମେ ଭାତ ମୁଠେ ପାଉଛ ଆର୍ ଜାଗା ଟିକେ ପେଣ୍ଡିଂ ହେବାର୍ ଲାଗି ପାଉଛ। ନେହେଲେ ଯେନ୍ ଗାଁକେ ଗଲେ ପଲ ପଲ ବୋଲତେ। ମୁଇଁ ନିଜେ ସବୁ ଗ୍ରନ୍ଥ ମାନେ ରଚନା କରିଛେଁ ବୋଲି ପଢୁଛ ଆର୍ ଲୋକେ ନୁ ଦି ପଇସା କମେଇ ଖାଉଛେଁ। ଏ କଲି ଯୁଗରେ ନାମ କାଳିଦାସ, ଗ୍ରନ୍ଥମାନ କଲି ରଚିତ। ଏ କଲି ଯୁଗରେ ନାମ କାଳିଦାସ, ଏ ପୁରାଣ କଲି ମୁଇଁ ରଚିତ। ପିଙ୍ଗଳା ମୋହରି ମାତା, ପିଙ୍ଗଳା ମୋହରି ମାତା, ଚର୍ଚ୍ଚିକା ପିତା ଯେ ପୁଣ। ଶୁଣ ରାଧେ ପରାଣ ଧନ, ଶୁଣ ରାଧେ ପରାଣ ଧନ। ଆର୍ ତୁମେ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ଗୋ। ଇ ଗୋଡ଼ ଛୁଆକେ ନାଇଁ ଢାପୁଆଲେ, ହଏ ଗୋ ରାଧା, ଇ ଗୋଡ଼ ଛୁଆକେ ନାଇଁ ଢାପୁଆଲେ। ଆରେ ୟାର ଟିକେ ଯୋଉ ଛେନା ଲାଗୁଛି। ଅବଧାନେ, ମୋର୍ ମାଇକିନା ହେଇକରି ମତେ ଇ ପାଇ ଲୁକେ ହିନିସ୍ତା କଲା ଏନ୍ତା କଥା। ହଁ ଯେ, କାଁ ହେଲା ଗୋ? ହେଟା ନାଇଁ ଭାଲ୍ ଜାନ ଯେ କହିଦେନ ତ। ହେ ରାଧା ମୋର ଗଲାର ମାଲା, ହେ ପ୍ରଶ୍ନ ଏକ ପଚାରିବି, କହିଦେବ ଭଲା ଗୋ। ରାଧା ମୋର ଗଲାର ମାଲା, ମୋର ଛଏଲା ବୁଝାଇ କହିବ ଭଲା, ମୋର ଛଏଲା ବୁଝାଇ କହିବ ଭଲା। ଅବଧାନେ, ଆରେ ତୋର ଜାଗ୍ ଯେକୌଣସି ପାର୍ଟିକେ ବି ଯାଇଥିବୁ, ଏନ୍ତା ପ୍ରଶ୍ନ କିହେ ନି କରିଥିବେ। ଏନ୍ତା ରାଧା ମାନକେ ଦେଖୁଥା ଇହାଦେ। ହଏ ଯେ, କାଣା କହେବାର ଅଛେ କେଁ? କାଣା କହେବାର ଅଛେ? କାଣା କହେବ ଯେ ଗୋ? ହେ ତ୍ରେତୟାରେ ବିଂଶ ପାଣି, ତୋତେ ହରିଲା ସଜନୀ, ମୋ ରାଧିକେ ଗୋ, ତୋତେ ହରିଥିଲା ପୁଣି। ତୋତେ ହରିଥିଲା ପୁଣି, ମୋର୍ ସଜନୀ ଗୋ, ତୋତେ ହରିଥିଲା ପୁଣି। ଆର୍ ଦ୍ୱାପରରେ କିଏ ସତେ, ଆର୍ ଦ୍ୱାପରରେ କିଏ ସତେ ହରିଥିଲା ପୁଣି ଗୋ, ଏ କଥା କର ବଖାଣି, ମୋର୍ ସଜନୀ ଗୋ, ଏ କଥା କର ବଖାଣି। ଅବଧାନେ, ଇମାନେ ତ୍ରେତୟା ଯୁଗେ ଯେଲେ ସୀତା ହେଇଥିଲେ, ତାକର ବୁଆର ସାଙ୍ଗେ ଉନ୍ଧିଲିଆ ପଲେଇଥିଲେ। ତ୍ରେତୟା ପରେ ରାବଣ ତାକେ ହରଣ କରିଥିଲା। ତ ଦ୍ୱାପର ଯୁଗେ ମାନେ ଫେର୍ କିଏ ଚୁରେଇଥିଲା ତମକେ? କାର୍ ସାଙ୍ଗେ ଉନ୍ଧିଲିଆ ପଲେଇଥିଲ? ଆଗୋ କେବଣ ସ୍ଥାନରେ କହ, ଭାନୁର ଦୁଲ୍ହାରୀ କହ। ଏ କେବଣ ସ୍ଥାନରେ କହ, ଭାନୁର ଦୁଲ୍ହାରୀ କୁହ। ଆର୍ କେଉଁ ମନ୍ତ୍ର ପଢ଼ି ତୋତେ, କେଉଁ ମନ୍ତ୍ର ପଢ଼ି ସତେ, ଆଗୋ କେଉଁ ମନ୍ତ୍ର ପଢ଼ି ତୋତେ ହରିଥିଲା ପୁଣି ଗୋ। ଆହା ମୋ ରାଧା ସଜନୀ, କେଉଁ ପୁରାଣରେ ଅଛ କହିଦେବ ପୁଣି ଗୋ। ଆହା ମୋ ରାଧା ସଜନୀ। ଇହାଦେ ହା ଲାଗଲା। ନନିଲ। ଆଗୋ ର। ହଁ। ତମକେ କେନ୍ ଜାଗାରେ ଫେର୍ ଚୁରେଇଥିଲା ଦ୍ୱାପର ଯୁଗେ? ସତୀ। ଆରୁ କାଁ ମନ୍ତ୍ର ପଢ଼ିକରି ତମକେ ଚୁରେଇଥିଲା? ହଏ ଗୋ, ମୁଇଁ ଭାଇ ଚିହ୍ନି ନାଇଁ ପାରେ, ଜାନି ନାଇଁ ପାରେ, ତମର କଥାରେ ପଚାରିଦେନି ବଲ। ହଏ, ହଏ। ହେଲେ ମତେ ତମେ ଚିହ୍ନି ଜାନି ଯେନ୍ତା କଥା କହେବାର କଥା କେଁ? ନାଇଁ ଗୋ, ତମରଟା ସିରମୁଖ ଆର୍ ଆମରଟା ଥୁତନା, ତମର ଦିଲ ଦିଲ ଆର୍ ମୋରଟା ତରବୁଜ। ଆର୍ ନନୀଟା କାଣା ଗୋ? ଏଟା ବଲ୍ ଫିଲ୍ଡ, ଯିଏ ହେଲେ ସୁଟେ ମାରବେ ଆର୍ ଖେଲବେ। ନନିରା, ଆର୍ ଧନ ଗୋ ତମକେ କରୁଥିନି ଖୋଜା ନୁରା। ହଏ, ହଏ। ମୋର ସୁନା ଗୋ ତମେ ଅଟେ ମୋର ଦିଆ ତରା। ହେ ତମ ଲାଗି ମୁଇଁ ଜୁଆ ପହରା। ହେ ତମ ଲାଗି ମୁଇଁ ଜୁଆ ପହରା। ସତେ ମା ଧନ ଦେଖି ତ ଟହଲ ମରା। ସତେ ମୋର ସୁନା ଦେଖି ତ ଟହଲ ମରା। ନନୀ। ବାବା। ଦେଖୁଛ ତମର ତ କଥାକେ। ଏ ନନୀ, ବାବା। ଏ ଯୁବା ଦିହିଟା ମୋର, ହଏ ଗୋ ଯୁବା ଦିହିଟା ମୋର। ତମକେ ସପନି ଭରମି ଆନୁଛେ ଜୋର, ମା ଆନୁଛେ ଜୋର। ତମକେ ସପନି ଭରମି ଆନୁଛେ ଜୋର ଗୋ, ଆନୁଛେ ଜୋର। ଆଗୋ, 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 ଆଗୋ। ହେଁ। ତମେ ସପନିସ ମତେ? ମା, କେନ୍ ସପନିଛେ ଗୋ ଦାଦା? କେତେ ବେଲିଆ ସପନିସ? ଚମକି ଦେଲା ରାତି ଯେ ମା, ମୁଇଁ ହଲି ଯାଇଥିଲି ନା। ନାଇଁ, କେତେ ବେଲିଆ ସପନିସ ବୋଲଛ? ହଏ ଗୋ, କୁକୁଡ଼ା ରଖିଆ ଗୋ। କୁକୁଡ଼ା ରଖିଆ? ନାଇଁ, ହେଇଥିବା, ହେଇଥିବା। ମୁଇଁ ତମକେ ନିକା ସବୁବେଲେ ହଗି ବସିଥିଲା ବେଲା ସପନିସି। ସତେ ଗୋ। ଏ ଯୁବା ଦିହିଟା ମୋର, ହଏ ଗୋ ଯୁବା ଦିହିଟା ମୋର। ତମକେ ସପନି ଭରମି ଆନୁଛେ ଜୋର, ମା ଆନୁଛେ ଜୋର। ଆର୍ ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଏ ଧନ ନାଇଁ ଯିବ ମତେ ଭୁଲି ଗୋ। ସୁନା। ଆଗୋ ତୁମେ ପରେ ମୋର ସିଆନା ଘର। ତମର ଲାଗି ଚାଲି ଅଛେ ଏ ଜାଗର ଘୋର ସଭାର। ତମକେ ସପନି ଭରମି ଆନୁଛେ ଜର ମା, ଆନୁଛେ ଜର। ନନି ଲୋ। ବାବା। ତୁମର ଦାଦା କାଁ ବଏଲେ ଜାନିଛ? କାଁ ବୋଲଛନ୍ ଲୋ? ସେହି ତ୍ରେତୟା ଯୁଗରେ ସୀତାକେ ଦିନେ ରାବଣ ଚୁରେଇ ନେଇଥିଲା ଲୋ ବନି। ହଏ ଲୋ। ଯେତେବେଲେ ତ୍ରେତୟା ଯୁଗରେ ରାବଣ ଦିନେ ସୀତାକେ ଚୁରେଇ ନେଇଥିଲା, ହଏ, ହଏ। ତ ଦ୍ୱାପର ଯୁଗରେ ହଏ ଲୋ। ରାଧାକେ କିଏ ଚୁରେଇଥିଲା, କେନ୍ ଜାଗାରେ ଥାଇକରି ବୋଲିଛନ୍? ବେଶ, ବେଶ। ଆର୍ କାଁଥି ଲାଗି ଚୁରେଇଥିଲା? ଆଗୋ ତ୍ରେତୟା ଯୁଗରେ ରାମଙ୍କର ଘରୁଣୀଏ ବିଂଶ ପାଣି ନେଲେ ହରି। ହଏ, ହଏ। ଆଗୋ ତ୍ରେତୟା ଯୁଗରେ ରାମଙ୍କର ଘରୁଣୀଏ ବିଂଶ ପାଣି ନେଲେ ହରି। ଦ୍ୱାପର ଯୁଗରେ କେବଳ ଜାଗାରେ ଗୋ କେ ନେଲା ଭାନୁ କୁମାରୀ। ଆଗୋ ମାମୁଁ ଗୋ। ହଁ ମା। ଇଟା କାଁଟା ଜାଣିଛ ମାମୁଁ? ସେହି ତ୍ରେତୟା ଯୁଗରେ ହଏ, ହଏ। ରାମଙ୍କର ଘରୁଣୀ ହେଲେ ସୀତା। ହଏ ଲୋ। ସୀତାକେ ରାବଣ ଚୋରେଇ ନେଇଥିଲେ। ହଏ, ହଏ। ଦ୍ୱାପର ଯୁଗରେ ରାଧାକେ କିଏ ଚୋରି କରିଥିଲା ବୋଲୁଛନ୍ ମାମୁଁ? ହେଟା କହୁଛ। ଆଉ କୃଷ୍ଣଙ୍କର ଗର୍ବ ଗଞ୍ଜନ ହେ ଦେଖ ଭାଙ୍ଗିବାର ପାଇଁ ଆରେ ଇନ୍ଦ୍ର ଚୋରାଇଥିଲେ ଗୋ, ହେ ତମେ ଦେଖ ସତେ ଯାଇ। ଆଗୋ ମାମୁଁ ଗୋ, ଦ୍ୱାପର ଯୁଗରେ ଦିନେ କାଣା ସେ ଜାଣିଛ ମାମୁଁ? ଭଗବାନ ଦିନେ ଗିରି ଗୋବର୍ଦ୍ଧନ ଧାରଣ କରିଥିଲେ। ହଁ, ହଁ। ଇନ୍ଦ୍ର ବଜ୍ର ବର୍ଷା କରିଥିଲେ ପିଲା। ହଁ ଲୋ। ବୋଲେ କୃଷ୍ଣଙ୍କର ଗର୍ବ ଗଞ୍ଜନ ଭାଙ୍ଗି ନାଇଁ ପାରିଲା ଇନ୍ଦ୍ର। ହଁ। ଯେତେ ଚେଷ୍ଟା କଲା ବି ହଁ ଗୋ। କିଛି କରି ନାଇଁ ପାରିଲା। ସତେ। ତେଣୁକରି କାଣା ଭାବିଥିଲେ ଇନ୍ଦ୍ର ଜାଣିଛ? କାଣା ଭାବିଥିଲେ? ବୋଲେ କାଣା କଲେ କୃଷ୍ଣଙ୍କର ଗର୍ବ ଗଞ୍ଜନ ଭାଙ୍ଗମି ବୋଲିକରି ଗୁଟେ ଯୋଗୀ ଭେଷ ଧାରଣ କରିଥିଲେ ନନି। ହଁ ଲୋ। ଯେତେବେଳେ ଗୁଟେ ଯୋଗୀ ଭେଷ ଧାରଣ କରିକିରି ରାଧା ଯେ ମୁଇଁ ଚୁରେଇ ନେଇଯିମି ବୋଇଲେ କୃଷ୍ଣଙ୍କର ଗର୍ବ ଗଞ୍ଜନ ଭାଙ୍ଗମି ବୋଲିଥିଲେ ପିଲା। କେନ ଚୁରେଇଥିଲେ ଜାଣିଛ ମାମୁଁ? ଆଗୋ ନିଭୃତ କୁଞ୍ଜରେ ଜାଣ ଆଗୋ ପ୍ରାଣ ଧନ। ହେ ନିଭୃତ କୁଞ୍ଜରେ ଜାଣ ମା ଆହେ ପ୍ରାଣ ଧନ। ଆର୍ କୁହୁକ ମନ୍ତ୍ର ଉଚାରି ହେ ଇନ୍ଦ୍ର କରିଲେ ହରଣ। ନନି ଲୋ। ବାବା। ଆମର୍ ସେ ଆଜ୍ଞା ସହଦେବ ସାହୁ, ହଁ ଲୋ। କୁଦଲା। ହଁ। ସେ ଆଜ୍ଞା ରାଧାରେ କୃଷ୍ଣଙ୍କୁ ପ୍ରଦାନ କରିଛନ୍। ହଁ, ହଁ। ତାହାକୁ ସାଇ ଧଳି ସମାଜ ତାଙ୍କ ଯେତେ ଦେବା। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ। ହରି ହରି ବୋଲ। ହରି ବୋଲ। ସବୁବେଳେ ହେଗଲା ତାଙ୍କର ମୋହ ଲାଗିଥିବ ବୋଲେ ଦେବା। ହରି ବୋଲ। ସେହି ମା ଦଖିଲେ କାରଣ ହଣେ ତାଙ୍କର କୋଲା ସବୁ ବୋଲେ ଦେବା। ଯେ କୋଲା ସେ ନନି ଲୋ, ସେହି ନିଭୃତ କୁଞ୍ଜ ମଧ୍ୟରେ ଏବଂ ଇନ୍ଦ୍ର ଇନ୍ଦ୍ର ଆସିକରି, ହଏ ଲୋ। କୁହୁକ ମନ୍ତ୍ର ଉଚ୍ଚାରଣ କରି କରି, ହଏ, ହଏ। ଯୋଗୀ ଭେଷ ଧାରଣ କରି କରି, ହଏ। ରାଧାକେ ସେହି ଜାଗାରେ ଏକା ଚୁରେଇଥିଲେ, ଇନ୍ଦ୍ର ଚୁରେଇଥିଲେ। ସତେ କି? ଆଗୋ ଯାହା ଲେଖା ରହିଅଛି ଦେଖ ପୁରାଣରେ, ଆର ବୁଝାଇ କହିଲି ନାଥ ଏ ସଭା ମଧ୍ୟରେ। ନନି ଲୋ, ସମୟ ଅପେକ୍ଷା କରେ ନାହିଁ। ହଏ ଲୋ। କେବଳ ଅଭିଧାନ ଗତିରେ ଚାଲିଥାଏ। ହଏ, ହଏ। ତ ଆମେ ସକାଳ ପହଲା ହେଇ ନାଇଁ ପାରେ, ଦେଖନ୍ତୁ 2 ବାଜିବାର ଉପରେ ବସଲାନ। ସତେ ଗୋ। ତାହେଲେ ଗୋଟେ କଥା ନନି। କାଇଁ କଥା ଲୋ? ଆଗୋ ପ୍ରାଣନାଥ ବାଣୀ କର୍ଣ୍ଣରେ ଶୁଣେ, ବାହାରିଲେ ବୃଷଭାନୁ ନନ୍ଦିନୀ। ହଏ, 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 ଦେଖ। ଆଗୋ ଭେଷଭୂଷଣ କଞ୍ଜିଳ ଶରୀର। ଇମା ଚନ୍ଦ୍ରସେନ ପାଶେ ହେଲେ ହାଜର ମା। ଆଦେ କି ଚନ୍ଦ୍ରସେନ ପୁଣେ। ହଏ କି ପ୍ରାଣନାଥ ନିନିର ଦାଦା ଗୋ। ହଏ। ତମେ କେତେବେଲୁ ଏଲନ ଏ ଘରକେ ନିଆ ତକେ? କେତେବେଲୁ ବୁଲଛ କେ? ହଏ, ହଏ। ଆସନି ଆର୍ ବୁଢ଼ା ଲୋକ୍ ଯା ହେବାଟା ହେଲା, ହନ୍ଦଲେ ଆରେ ଆଣ ଫେକରେ। ସତେ ଗୋ। ଯେ ଶୁନ ତ। ଏ କାଁ ହେଲା କେ? ସିଆଡ଼େ ସେ ନି କେ? ଏ ନନି, ସେ ତୋର ବଛା ଛୁଆର କଁଲେ ଦିଲୁଟା। ହଏ ଗୋ। ଗଲେ ଫେର୍ ଗଗୋ କି ନି? ମା। ଗଲେ ମୁଇଁ ଫେର୍ ପିଆମି। ଏ ମା। ସତେ ଗୋ। ପିଆବେ। ତାର ମା ସିନା ପିଆବା ଗୋ। ଏ ଦେଖ, ସେ ଛୁଆକେ, ସେ ଛୁଆ ଯେତେବେଲେ ଜନମ ହେଲା, ସେ କେତେ ଖୁଲି ସୁଆନି ନି ପାନି। ହଏ ଗୋ। ବୋଲେ ଭଲସେ ଗୋଡ଼ ହାତ ନେ ଲେପି ଲୁପା ଯୁଛେ। ବୋଲେ ଇନେ ତାର ଖୁତାସି ଆନେ ସେ ଗାର୍ ଛିରେ ବେର୍ ଥୁତମାସି ପିସି ସେ ଛୁଆ। ମା ଗୋ ଦାଦା, ଗୁଟେ ହେଲେ କି ଦୁଇଟା ଗୋ ମୋରଟା କେ? ଏକଟା, ଏକଟା ତ। ଗୁଟେ ନ ହେଇଛେ କେ ମା, ମୁଇଁ ଦୁଇଟା ହେଲେ ବିହନ କୁଆ। ତୋର ବହୁକେ କହ। କାଁ ବୋଲମି? ମତେ ଭୋଗ ଲାଗଲାନ, ଖାନା ପିନା ଟିକେ କରମି। ସତେ? ହଁ ଯେ, ହେନ୍ତା ବୋଲେ କେତେବେଲେ ଟିକେ ତୁମେ ବସ, ଇନ ବସ। ଇନ ବସ। ହଏ, ହଏ। ଏ ନୁନି ଆଇନ ଦିଅ ରେ, କାଣା ରାନ୍ଧି ଆଇନ ଦିଅ। ଆଗ ବସ ଭୁଞ୍ଜ କରିବ ଆହାର। ଏ ମା ବସ ଭୁଞ୍ଜ କରିବ ଆହାର ଗୋ। ହେ କାନ୍ତ ମୋର ମନ ରଜା ମୋହର। ହଁ, ଇଟା ଆଜି ତମର ନନି ରାନ୍ଧିଛ। ଇଟା ତମର ନନି ରାନ୍ଧିଛ। ଆମର ନନି ରାନ୍ଧିଛନ୍। ବାତି କାହେଲା ନି ରାନ୍ଧି? ହେଥିଲାଗି ଗିରା ହେଇଯାଇଛେ ଗୋ। ହଏ ଯେ, ମତେ ଭଲ୍ ନି ଲାଗୁଛେ କି ନି? ଭଲ୍ ନି ଲାଗୁଛେ, ତୋର ପେଟ୍ ପୁରା କୁନକୁନ ହଉଥିଲା ଯେ ନି ରାନ୍ଧି କେଁ? ହେ, ତମେ ଜାନିଛ କେନେ ପଚରାସ କାଁ ଗୋ? ହଁ, ହେନ୍ତା ହେଇଛୁ। ହଁ, କାଁ କରମି ଆଉ? ବନେଇକି ଦେ, ବନେଇକି ଦେ ଥାମା। ଆଗ ବସ ଭୁଞ୍ଜ କରିବ ଆହାର। ହଁ। ଏ ମା ବସ ଭୁଞ୍ଜ କରିବ ଆହାର ଗୋ। ହେ କାନ୍ତ ମୋର ମନ ରଜା ମୋହର। ହେ ମୁଇଁ ତ ରାନ୍ଧି ଅଛେ ନାନା ପ୍ରକାର। ହେ ମୁଇଁ ତ ରାନ୍ଧି ଅଛେ ନାନା ପ୍ରକାର ଗୋ। କାନ୍ତ ମୋର ମନ ରଜା ମୋହର। ହଇକେ ପ୍ରାଣନାଥ ଗୋ, ଇଟା ଭଲ୍ ଲାଗୁଛେ କି ନି ଗୋ? ସତେ ଆଗ କରିଅଛେ ଆଲୁ ଭଜା। ନାଥ ଖାଇଲେ ମାରିମା ମଜା, ମା ଖାଇଲେ ମାରିମା ମଜା। ତମେ ବସେ କରି ଖାଅ ହଏ ସ୍ଥିର। ତମେ ବସେ କରି ଖାଅ ହଏ ସ୍ଥିର ଗୋ। କାନ୍ତ ମୋର ମନ ରଜା ମୋର। ତୋର ମାଇଟା ସବୁ ଛାଡ଼ି ଦେଇଥା, ବିହନ ଛାଡ଼ବେ। ମା, କାଁ କରବେ? ହେ, ସବୁ ବଂଶ ନିପାତ କରିଦେବେ କେ ବେଡ଼ି? ଏରାଟା ସବୁ ବାଛି ଦେ, ଆର୍ ମାଇଟା ସବୁ ଛାଡ଼ି ଦେଇଥା। ଏ ପେଠି ମାନେ ବି ଛାଡ଼ି ଦେଇଥା। ହଇ କି ପ୍ରାଣନାଥ ନିନି ଦାଦା ଗୋ, ଆଗ ରାନ୍ଧିଛି ତେନ୍ତୁଲି ଖଟା। ନା ତ ମାରିବ କିମିଟିକା ମା, ମାରିବ କିମିଟିକା। ହେ ତମେ ବସି କରି ଖାଅ ହଏ ସ୍ଥିର, ହେ ତମେ ବସେ କରି ଖାଅ ହଏ ସ୍ଥିର ଗୋ। ଆଗ ଭନିଲା ଲାଗେ। ଏ ନନି, ତମର ଦାଦାକେ ଦେଖ ଭାଇ, କାଁ ହେଲେ ନଜିରା ଲୋ? ମା, କାଁ ହେଲା ରେ? ଏ ବା, କାଁ ହେଲା? ଆଗୋ, ଏ ଧାରେ ବହୁ। ଶୁଇ ପଡ଼ବେ ନା କାଁ ଦେଖ। ମା ଗର୍ଜୁଛେ ଲୋ, ଘର ଘର କରୁଛି। ଏ ମା ଗୋ। ଏ ଦେଖ, ପାଏନ୍ ପୁନା ଦିଆ ପଡ଼ବା ବେଲେ ଡାକମି ଭାଇ। ଆଗ ଉଠ, ଉଠ ଦେଖ। ସେ ଗାଏ ତମର ରଡ଼ୁଥିବେ ଦେଖ, କେତେବେଲେ କାଁ ସିରିୟସ୍ ଯେ। କ୍ୟାର୍ କ୍ୟା କୋଲା ଲାଗି ଦେଖିଦିମି। ହଏ ଗୋ, ସେ ଭୋକେ ନି ମରି ଯତ କେଁ? ଓ ମତେ ସବ୍ ମରିଗଲା ଯେ ମୋର୍ ଏକ୍ସି ଆଗରେ ହେଲା ଏନ୍ତା ଲାଗୁଥା ତମକେ ନି କେଁ? ବାସି ଖାଇମି ପେଟେ। ଝୁମ୍ ମାରିନେଲା ଖଟନି ସିମିରେ ହେଲା। ହେନ୍ତା ହେଲେ ନିନିର୍ ବହୁ, ମୁଇଁ ଯାସି ନ। ତମେ ଯିବ ନା? ସତେ ଯିବ କେଁ? ହଏ ଗୋ, ତମେ ଗଲେ ଏ ଗାଁ ଥି କାଁ ବୋଲସନ୍ ଜାନିଛ? କିଏ? ଏ ଗାଁ ଥି, ଏ ପରା ଥି କହେସନ୍ ଗୋ। ଆଗୋ, ଆଗୋ, ଇ ବୁଢ଼ା ଡେଲି ଆଏସି। ଇ ବୁଢ଼ା। ହଏ, ଡେଲି ଆଏସି ମା। ଯେ ମତେ କାଁ ବୋଲସନ୍ ଜାନିଛ? ରାଧା ଘରନ ଛୁଆ ପିଲା ନାଇନ, ରାଧା ବାନ୍ଧେନ୍ଟା। ଅନେକ ଲୋକ୍ ଅନେକ କଥା କହେସନ୍ ଗୋ। ତମେ ନାଇଁ ଥିଲେ ମୁଇଁ କେନୁ ଛୁଆ ପୁତା ପାଏମି ଇଟା? ମାନେ ଗୁଟେ କାମ କର୍ମା। କାଁ କର୍ମା ଗୋ? ତମେ ଛୁଆ ପୁତା ଲାଗି ଡାକ୍ତରଖାନା, ପଶୁ ଡାକ୍ତରଖାନା ଆପ୍ଲାଏ କର୍ମା। ଯେ କାଁ ବୋଲି ଆପ୍ଲାଏ କରବ ହେଟା ହେନ? କାଁ ବୋଲିକରି ଆପ୍ଲାଏ କର୍ମା? ହଏ। ହେନା ଗୁଟେ ଲେଖେ କର୍ମା। ଏନ୍ତା ପଶୁ ମାଷ୍ଟର, କେଶବ ମାଷ୍ଟର ଏନ୍ତା ଲୋକ୍ ଗୁଟେକେ ପଶୁ ମାଷ୍ଟର ବଦଲି ନ। ଯେ କାଁ ବୋଲି ଲେଖବେ ଗୋ? ମାନନୀୟ ଶ୍ରୀମାନ ବଡ଼ ହସ୍ପିଟାଲର ପଶୁ ଡାକ୍ତର। ହଏ। ଏମଟା ଅମକା ଢିମକା ତାର ନାଁ ଲେଖିଦେମା ଫେର। ହଁ। ଲେଖି ଜଣାଇବା କାରଣ ଏମନ୍ତ କି ଯେ ହଏ ଗୋ। ରାଧା ଚନ୍ଦ୍ର ସେନା ଘରେ ପୁତ୍ର ନାହିଁ। ହଁ। ଗୋଟିଏ ପୁତ୍ର ପାଇଁ ଆମେ ଆପ୍ଲିକେସନ ଦଉଛୁ ବା ଦରଖାସ୍ତ ଦଉଛୁ, ଆପଣ ଆମକେ ମାସେ ଭିତରେ ସେ ଛୁଆଟା ଦଉନ୍ ବୋଲିବେ। ଦେଇଦେମା ସେନେ ଫରମ। ଯେ ଯଦି ଏଟା ନି ଶୁନଲେ କେନ୍ତା କର୍ମା? ଏନେ ଯଦି ନି ଶୁନଲା ବେଲେ ଆର୍ ମୋର୍ ସବୁ ନା ହାତ ପାତ। କେନକେ ଯିମା ଯେ? ସୁପ୍ରିମ କୋର୍ଟକେ ଯିମୁ ହୋ। ଥାନାକେ ଯିମି। ଥାନାରେ ନି ଶୁନଲେ? ଥାନାରେ ନି ଶୁନଲେ ପଞ୍ଚାୟତକେ ଆମି। ହେ ପଞ୍ଚାୟତ ନି ଶୁନଲେ ଯେ? ପଞ୍ଚାୟତରେ ନି ଶୁନଲେ ଆର୍ କାଁ କରମି? ହେତେବେଲେ ତ ଯାଇଥିଲି ଯେ ନି ବୋଇଲେ ସେ ବବା ମାନେ। ଏ ଚନ୍ଦ୍ରସେନା ବାହାରି ଯାଉଛି, ଆମର ଟିକେ ଦେଇଥିବ ବବା ବୋଇଲେ କିନି। ସେଟା ସେ ଚନ୍ଦ୍ରସେନା, ଚେତନ ଚନ୍ଦ୍ରସେନା ବନ୍ଦ ପଡ଼ିଆ, ଏଇଟା ବଲାଙ୍ଗୀରିଆ ଧୁମାମରିଆ ଚନ୍ଦ୍ରସେନା ମଦୁଆଟା ନେସି। ହେଲେ କାଁ କରମି ଜାନିଛ କେଁ? କାଁ କରବୁ ଗୋ? ପଞ୍ଚାୟତରେ ନି ହେଲେ ଆର୍ କାଁ କରମୁ ଗୋ ବୁଆ? ମା, କାଁ କରବୁ? ସିଧା ବନ୍ତଲକେ ପଳାମି ନ। କାଁ ହେଲା ଯେ? ମୁଡ଼ିଆ ଦୋରାର ସାଗରି ମିଆର ମସଜିଦ୍ ପୂଜାର ବାଗାର ଆନମି ଆର୍ ପିମି ଆର୍ ଆରେ ଚାଗରା କରମି ଆର୍। ଏ ସତେ ଯିବ? ଆଗୋ ମତେ ଛାଡ଼ି ଗୋଷ୍ଠପୁର ନ ଯା। ଏ ମତେ ଛାଡ଼ି ଗୋଷ୍ଠପୁର ନ ଯା ଗୋ। ନାଥ ମୋର ମନର ଯା ହୋ, ନାଥ ମନର ଯା। କାନ୍ଦେ କାନ୍ଦେ ଆଖି ମୋର ଲୁହ ନାଇଁ ଭିଜା। ଆଗୋ କାନ୍ଦେ କାନ୍ଦେ ଆଖି ମୋର ଲୁହ ନାଇଁ ଭିଜା ମା। ନାଥ ମୋର ମନର ଯା ହୋ, ନାଥ ମନର ଯା। ହଇ କି ପ୍ରାଣନାଥ ମୋ ନିନି ଦାଦା ଗୋ, ଆଗୋ ତୁମେ ଗୋ ଗୋଷ୍ଠକୁ ଯିବ। ସଙ୍ଗେ କେ ରହିବ ମା, ମୋର ସଙ୍ଗେ କେ ରହିବ? ଶଲା, ଏ ବୁଢ଼ା ଘରେ ଥାଇ କରି ଯଦି ହେଲା ଲୋହ ଟୁପୁର ହଉଛୁ। ହଏ ଗୋ। ମୁଇଁ ନି ଥିଲା ୟୁଟ୍ୟୁବ ବାଲା ମାନକେ ସବକେ ଫସେଇ କରି ରଖିଥିବୁ, ଜାନିଛେ। ମା ଗୋ, ଖାଲି ତୋର ମନ ଏକଲା ଅଛେ କେ, ମୋର ବି ତ ମନ ହେନ୍ତା ଲାଗୁଥିବା। ମନ ନି ବଲବୁ। ମୁଇଁ ଥାଇ ଥାଇ କରି ଘରେ ଦେଖ, ତମେ ଘରେ ନାଇଁ ଥିଲେ କେନ୍ତା କରସନ୍ ଜାନିଛ? ଏ ମନେ ଘର ବୋଲି ଘାଏ ନି ରହ। ମୁଇଁ ଜାନିଛେ, ହେ କେଡି ଶାଗ ତୁରି ଯିବୁ, ହେ 5ଟା ମାରିଛେ, ହେ ନାଲକେ ପଲ୍ହା ରହିଯିବୁ, ହେ ପିଲା ମାନକେ ଦେଖଲା ତଲ ଉପର ହେବୁ ତ। ମା, ପଲ୍ହା ପିଟୁ ମାନକେ ଦେଖବୁ ବେଲେ କାଣା କହେବୁ ଯେନ୍ତା। ହଇ କି ପ୍ରାଣନାଥ, ଆଗ ତୁମେ ଗଗନକୁ ଯିବ। ନାଥ, ମୋର ସଙ୍ଗେ କେ ରହିବ ମା, ମୋର ସଙ୍ଗେ କେ ରହିବ? କାନ୍ଦି କାନ୍ଦି ଆଖି ମୋର ଲୁହ ନାଇଁ ଭିଜା। ଆଗ କାନ୍ଦି କାନ୍ଦି ଆଖି ମୋର ଲୁହ ନାଇଁ ଭିଜା ମା। ନାଥ ମୋର ମନର ଚାହ, ନାଥ ମନର ଯା। ହଏ କି ପ୍ରାଣନାଥ, ଆଗ ଦେଖ ଏ ଚାନ୍ଦିନୀ ରାତି। ନାଥ ମୋର ଦୁଲୁକି ଯାଉଛେ ଛାତି ମା, ମୋର ତ ଦୁଲୁକି ଯାଉଛେ ଛାତି। ଆଗ ସ୍ତ୍ରୀ ସଙ୍ଗତେ ପୁରୁଷେ ମାରୁଛନ୍ତି ମଜା। ଏ ମା, ସ୍ତ୍ରୀ ସଙ୍ଗତେ ପୁରୁଷେ ମାରୁଛନ୍ତି ମଜା ମା। ନାଥ ମୋର ମନର ଯାହ, ନାଥ ମନର ଯା। ହେ ମୁଇଁ ତ ଯିମି ନେ ଗୋ ଗୋଷ୍ଠପୁର, ହେ ରାଧାରେ ମୋର। ହେ ମୁଇଁ ତ ଯିମି ନେ ଗୋ ଗୋଷ୍ଠପୁର, ହେ ରାଧା ଗୋ ମୋର। ହେ ଦେଖ ବେଲ ହେଲାନ ଉଜୁର, ହେ ରାଧେ ଗୋ ମୋର। ହେ ଦିଅ ମୋର ଶିକାବାର ବେଲ ହେଉଛେ ଉଜୁର। ହେ ଦିଅ ମୋର ଶିକାବାର ବେଲ ହେଉଛେ ଉଜୁର। ହେ ଗୋଷ୍ଠଟେ ବହୁ ଦୂର, ହେ ରାଧା ଗୋ ମୋର। ହେ ମୁଇଁ ତ ଯିମି ନ ଗୋ ଗୋଷ୍ଠପୁର, ହେ ରାଧା ଗୋ ମୋର। ଯେତେ ବି ଆମର୍ ୟୁଟ୍ୟୁବ୍ ଭାଇମାନେ, ଆମର୍ ଆଜ୍ଞାମାନେ ଆସିଛନ୍, ସମସ୍ତଙ୍କୁ ଆମର୍ ଅଶେଷ ଅଶେଷ ଧନ୍ୟବାଦ। କାଏଁଥିର୍ ଲାଗି ଯେନ୍ ଡଣ୍ଡ କଲା ବା ଆମର୍ କଲା ମାନେ ଲୋକଲୋଚନକେ ତୁମେ ଆନବାର୍ ଲୋକେ ତୁମେ। ଆର୍ ଯଦି ଆମର୍ ଇ ଡଣ୍ଡକେ ଦେଖବାର୍ ଲାଗି ଚାହୁଁଛନ୍ ଆଜ୍ଞାମାନେ, ଯେନ୍ଟା କି ଜିଏସବି ମିଡିଆ ଏବଂ ବିଏମଏସ୍ କ୍ରିଏସନ୍ ବ୍ରଜମୋହନ ସାନ୍, ହଁ, ହଁ। ଆରୁ ଜିଏସପି ମିଡିଆ ଯେନ୍ଟା ଅଛେ ଘନଶ୍ୟାମ ଭୋଇ, ଆର୍ ଆଜ୍ଞାମାନଙ୍କର ଯଦି ନାମ ମାନେ ଜାନିଥିତି ବେଲେ କହି ବି ଦେଇଥିତି, ହେଲେ ଆମକେ ମନକେ ଆଗକେ ବଢ଼ାବାର୍ ଲୋକ୍ ତୁମେ। ହଁ, ହଁ। ହେଥିର୍ ଲାଗି ଆପଣମାନକେ ମୋର୍ ଧନ୍ୟବାଦ। ବେଶ। ଚନ୍ଦ୍ରସେନା ବୁଢ଼ାକେ ଆର୍ ନି ପନ ଦେଖବାର୍ ଲାଗି। କେଭେ ଦିନେ ଫେର୍ ପାଇବ ନ। ହଁ, ହଁ, ହଁ। ଆଗୋ ରାଧା ଅନ୍ନ ଭାର ସଜାଡ଼ି ଦେଲେ, ଏମାନେ ପ୍ରାଣନାଥ ବୋଲି ବୋଇଲେ। ଏ ହସ୍ତେ ଧରି କେନ୍ଦୁ ବାଣି, ଜାମୁଡ଼ା ବାଢ଼ଇ ଶିଙ୍କୁଳି। ଆର୍ ଚନ୍ଦ୍ରସେନା ବୀର ଯାଉଛି ଚଲି, ମୋର୍ ମା ମାନେ, ଦାଦା ମାନେ ହୋ। ତୁମେ ସର୍ବେ।